ଭାଷାରେ କହିଲେ, କାଁ ବୋଲି? ଦୁଲୁ ଦୁଲୁ ଦୁଲକୁ ଦୁଲା। ହେ, ହେ। ଆଉ ଦୁଇଟା ମାର ଗୁଟେ ପିଲା। ଏ ବୁଆ। ଦୁଲୁ ଦୁଲୁ ଦୁଲକୁ ଦୁଲା। ହଁ, ହଁ। ତିନଟା ମାର ଗୁଟେ ପିଲା। ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା, ଦୁଇଟା ବାପାର ଗୁଟେ ପିଲା। ଦୁଲୁ ଦୁଲୁ ଦୁଲକୁ ଦୁଲା, ତିନଟା ବାପାର ଗୁଟେ ପିଲା। ହଁ। ଶୁନିଛ? ମୁଇଁ ଇଟା ଶୁନୁଛେଁ ବୁଆ। ଯେତେବେଲେ ବଳରାମ ରହିଥିଲେ ଦେବକୀଙ୍କର ଗର୍ଭରେ, ଗର୍ଭରେ। କେବଳ 1.5 ମାସ ରହିଲେ। ହଁ, ହଁ। ଆଉ ରୋହିଣୀଙ୍କର ଗର୍ଭରେ ରହିଲେ 6.5 ମାସ। 6.5 ମାସ। 8 ମାସରେ ଜନ୍ମ ହେଇଥିଲେ ବଳରାମ। ବଳରାମ। ଏବେ ଆସିଗଲା କୃଷ୍ଣ ଜନ୍ମ। କୃଷ୍ଣ ଜନ୍ମ। ଆଜ୍ଞା, ଏକ ଦିନକରେ ଦେବକୀ ନାରୀ ଶୋଇଥିଲେ ପୁତ୍ର କଷ୍ଟ ବିଚାରି ଯେ, ଏମନ୍ତ ସମୟେ ଶ୍ରୀକୃଷ୍ଣ ଆସି ଆସି। କି ମାତାଙ୍କ ଚରଣେ ନମିଲେ ବସି ଯେ। ବୋଇଲେ ମାତା ଗର୍ଭେ ଦିଅ ମତେ ସ୍ଥାନ। ସ୍ଥାନ। ଦେବକୀ କାଁ ବୋଇଲେ ସଖା? କାଁ ବୋଲୁଛନ୍? ଶ୍ରୀକୃଷ୍ଣ ଯେତେବେଲେ ଗର୍ଭସ୍ଥାନ ମାଗିଲେ, ମାଗି ଯାଉଛନ୍। ଦେବକୀ କହିଲେ, ହଁ, ହଁ। ମୁଇଁ ସହି ପାରମି କି ତୋର ଗର୍ଭଭାର ବୋଇଲେ। ହଏ, ହଏ। ଆହା, ଦେବକୀ ବୋଲନ୍ତି ଶ୍ରୀକୃଷ୍ଣ ମୁଖ ଚାହିଁ। ଚାହିଁ। କାଁ ବୋଲିକରି କହିଲେ? କାଁ ବୋଲି କହୁଛନ୍ ଇଟା? ତୋର ଗର୍ଭଭାର ମୁଇଁ ସହି ନି ପାରେ। ନାଇଁ ପାରେ। ହେନ୍ତି କରି କରି ତ ପାଞ୍ଚଟା ଛଅଟା ପିଲା ଜନ୍ମ କରି ଯେ କଣ। ହଏ, ହଏ। ହେଲେ କେ କରବା ମୋର୍ ଗର୍ଭତି ଜନ୍ମ ଆସ ତ କେ କରବା କଂସ ହାତେ ମରି। ଯେତେବେଲେ ମୁଇଁ ତୋତେ, ତାପରେ କୃଷ୍ଣ କାଁ ବୋଇଲେ ସଖା? ହଁ, ହଁ। ଆହା, ତୋହର ଗର୍ଭରେ ମୁଁ କଷଣ ନ ଦେବି। ନ ଦେବି। ଜନନୀ ଗୋ, ମାତ ରହିଥିବି ଫୁଲ ପରି। ସଖା ହୋ, ଦୁଲୁ ଦୁଲୁ ଦୁଲକୁ ଦୁଲା, ଦୁଇଟା ମାର ଗୁଟେ ପିଲା ବଲରାମ। ବଲରାମ। ଦୁଲୁ ଦୁଲୁ ଦୁଲକୁ ଦୁଲା, ହଁ, ହଁ। ଦୁଇଟା ବାପାର ଗୁଟେ ପିଲା କିଏ ଜାନିଛ? କିଏ? ଯେନ୍ଟା କି ନାଟ ଚାଲିଥିଲା। କଂସ ମହାରାଜ ବୋଲ। ହଁ, କଂସ ମହାରାଜା, ଦୁଇଟା ବାପାର ଗୁଟେ ପିଲା ହେଲେ କଂସ ମହାରାଜା। କଂସ ରାଜା କାହାର ଔରସରୁ ଜନ୍ମ ହେଇଥିଲେ ଜାନିଛ? ଦୁର୍ମିଲା ଦାନବର ଔରସରୁ ଜନ୍ମ ହେଲେ, ଇନ୍ଦୁମତୀକୁ ହରଣ କରିଥିଲେ। ହଁ, ହଁ। ଆଉ ଗୁଟେ ତାଙ୍କର ବାପା ହେଲେ ଉଗ୍ରସେନ। ଉଗ୍ରସେନ। ଉଗ୍ରସେନ ଆଉ ଦୁର୍ମିଲା ଦାନବ ହେଲେ କଂସଙ୍କର ବାପା। ଦୁଇଟା ହେଲେ ବୋଲ। ଆଉ ଦୁଲୁ ଦୁଲୁ ଦୁଲକୁ ଦୁଲା, ତିନଟା ମାର ଗୁଟେ ପିଲା। ଏ ବୁଆ, ଏ ତିନଟା ମାର ଗୁଟେ ପିଲା କିଏ? ଶଲ୍ୟ ରାଜାଙ୍କର ହଁ, ହଁ। ଦୁଇଟା ଭାରିଜା ଥିଲେ। ହଁ, ହଁ। ସେମାନେ ଅପୁତ୍ରିଷ୍ଟ ହେବାରୁ ଗୁଟେ ଯଜ୍ଞ ଆରମ୍ଭ କରି ଯେତେବେଳେ ଗୁଟେ ଋଷିମୁନି ମାନେ ଯଜ୍ଞ କୁଣ୍ଡରୁ ଫଳ ବୁହାରି ଦେଇଥିଲେ, ଫାଲେ ଫାଲେ କାଟିକିରି ଦୁଇଟା ରାଣୀଙ୍କୁ ଦେଇ ଦେଇଥିଲେ। ଦୁଇଟା ରାଣୀ ଫାଲେ ଫାଲେ ଖାଇଲେ, ଫାଲେ ଫାଲେ ଶିଶୁ ଜନ୍ମ କଲେ। ଦ୍ୱାପର ଯୁଗର ତିନଟା ମାର ଗୁଟେ ପିଲା ହେଲେ କି? ଜରାସଣ୍ଢ। ଜରା ନାମକ ରାକ୍ଷସୀ ସେଇ ଭାଗ ଭାଗ ଥିବା ଅଙ୍ଗକୁ ମାନେ ସନ୍ଧି କରି ଦେଇଥିଲେ ବୋଲି ତାଙ୍କ ନାଁ ହେଇଗଲା ଜରାସଣ୍ଢ। ଦୁଲୁ ଦୁଲୁ ଦୁଲକୁ ଦୁଲା, ତିନଟା ବାପାର ଗୁଟେ ପିଲା କିଏ? ସଙ୍କଟ ମୋଚନ କେଶରୀ ନନ୍ଦନ ଦୁଃଖ ଭଞ୍ଜନ ମହାବଲଶାଳୀ ହନୁମାନ। କିପରି ଭାବରେ ଶିବଙ୍କର ଔରସରୁ ପବନ ନେଇକରି ଯିବାରୁ ଅଞ୍ଜନାଙ୍କର ଗର୍ଭରେ ଛାଡ଼ିବାରୁ ଶିବ ହେଲେ ତାଙ୍କ ଔରସର ବାପା, ଆଉ ତାପରେ ପବନ ପୁତ୍ର ହନୁମାନ ବୋଲେ ପବନ ବି ତାଙ୍କର ବାପା, ଆଉ ଗୁଟେ ବାପା ହେଲେ ହନୁମାନକେ ପାଲିଥିଲେ, ଯିଏ କି ତାଙ୍କ ନାଁ ହେଲା କେଶରୀ। ଏହିପରି ଭାବରେ ତ ଏବେ ଆସିଗଲା କୃଷ୍ଣ ଜନ୍ମ ସଖା। ଆଜ୍ଞା, ଭାଦ୍ରବ ଏ ମାସ ଆମିଷ ପକ୍ଷେ, କୃଷ୍ଣ ପକ୍ଷ ଗୋଟି ମହାନ କ୍ଷେତ୍ରେ, ଝଟକ ଯାମିନୀ ପରମ ଶୋଭା, ଘୁଂ ଘୁଂ ଗର୍ଜନ କରନ୍ତି ମେଘା, ସିଂହ ରାଶି ଧରି ଜନ୍ମିଲେ ଶ୍ରୀହରି। ଗାର୍ଗ୍ୟ ମୁନି ନାମ ଦେଲେ, ଗାର୍ଗ୍ୟ ମୁନି ନାମ ଦେଲେ ଲଲିତ ବୋଲି। ଗାର୍ଗ୍ୟ ମୁନି ନାମ ଦେଲେ, ଗାର୍ଗ୍ୟ ମୁନି ନାମ ଦେଲେ ଲଲିତ ବୋଲି। ସଖା ହୋ, କୃଷ୍ଣ ଯେତେବେଲେ ଜନ୍ମ ହେଲେ, 7 ରାତି 7 ଦିନ ତ ଘର ଅନ୍ଧକାର କରିଥିଲେ ଜାଣିଛ? ହଁ, ହଁ। ଝଟକ ଯାମିନୀ ପରମ ଶୋଭା, ମାନେ ବିଜୁଳି ଝଟ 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 ମଲକୁଥିଲା, ଘଡ଼ଘଡ଼ି ଶବ୍ଦ ଥିଲା। ଆଉ ଯେତେବେଲେ କୃଷ୍ଣ ଜନ୍ମ ହେଲେ, କୃଷ୍ଣକୁ ନାଁ କିଏ ଦେଇଥିଲେ? କିଏ ଦେଇଥିଲେ? ଲଲିତ ମୋହନ ବୋଲିକରି ଦେଇଥିଲେ, ଗାର୍ଗବ ମୁନି ଦେଇଥିଲେ ନା। ଆଚ୍ଛା, ଆଚ୍ଛା। କୃଷ୍ଣଙ୍କର ଜାତକ ନାଁ ହେଲା ଲଲିତ ମୋହନ। ଲଲିତ ମୋହନ। କୃଷ୍ଣଙ୍କୁ ଡାକସନ୍ କେବଳ ଶ୍ରୀକୃଷ୍ଣ କୃଷ୍ଣ ବୋଲିକରି ଡାକସନ୍। ଭଗବାନଙ୍କର ତ ସହସ୍ର ନାମ ଅଛି। ସହସ୍ର ନାମ ଅଛି। ତ ସଖା ହୋ, ଓହୋ। ଏହିପରି ଭାବରେ କୃଷ୍ଣ ଭଗବାନ ଜନ୍ମ ହେଲେ। ଜନ୍ମ ହେଲେ। ତ ସଖା ହୋ, ହଁ। ଗୁରୁ ନ କଲେ ଅର୍ଜୁନ କାହିଁ ପାଇବ ସତ ଜ୍ଞାନ? ସତ ଜ୍ଞାନ। ଗୁରୁ ମୂଲେ ପାଠ ଶାଖା, କୋଡ଼ି ମୂଲେ ହାଟ। ହାଟ। ବିନ ପଇସା ଯଦି ବଜାର ଯିବ, ହଁ। ପରଲା ପରଲା ମାର ଖାଇବ। ଖାଇବ, ଖାଇବ। ଗୁରୁକୁ ନ ମଣିବ ନର। ହଁ। ଗୁରୁ ହିଁ ସାକ୍ଷାତ ଈଶ୍ୱର। ଈଶ୍ୱର, ଈଶ୍ୱର ଆଲ୍ଲାହ। ଆଜ୍ଞା ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ଆଜ୍ଞା ଗୁରୁ ପରିଚୟ କହ ତୁମର। ହ୍ୟାଲୋ। ଦେବକୀ ବସୁଦେବ ପୂର୍ବ ଜନ୍ମରେ କିଏ ଥିଲେ? ଆରୁ କାହିଁକି ବନ୍ଦୀ ଗୃହରେ ରହିଲେ? କୃଷ୍ଣ ବାବୁ ଟିକେ କହିଦେବ। ବସୁଦେବ ଆର ଦେବକୀ କିଏ ଥିଲେ? ପୂର୍ବ ଜନ୍ମରେ କାଣା କିଏ ଥିଲେ? କିଏ ଥିଲେ? ଆର୍ କାହିଁକି ବନ୍ଦୀ ଗୃହରେ ରହିଲେ? କଂସ କାଁ ଯେ ବାନ୍ଧି କରି ରଖଲେ? ଯଦି ବାନ୍ଧଲେ ତ ବାନ୍ଧଲେ, ଆଜ୍ଞା, ଆର୍ ତିନଟା ବି ପଚରଉଛେ। ବାନ୍ଧଲେ ତ ବାନ୍ଧଲେ ବେଲେ ରସି ଥି ବାନ୍ଧଲେ ବେଲେ କେତେଟା ଗଣ୍ଠି ଫୁଲେଇଥିଲେ? ଯଦି ରଡ୍ ନେ ମୁଡ଼ିଥିଲେ ବେଲେ କେତେଟା ରଡ୍ ମୁଡ଼ିଥିଲେ? ବାନ୍ଧିଥିଲେ ବେଲେ ଶିକୁଲିରେ ବେଲେ କେତେଟା ଶିକୁଲିରେ ବନ୍ଧା ହେଇଥିଲା, ସେ କଥା କହବ। ଏବେ ବାପା ପଚାରିଥିବା ପ୍ରଶ୍ନ ଉତ୍ତର କହେମା ସଖା। କହେବ? ହଁ, ହଁ। କହ। ଆହା, ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସାଧୁ ସାଇଁ, ଯାହା ପଚାରିଲ ମତେ ଗୋଟି ଗୋଟି କରି ମୁଁ ବୁଝାଇ କହିବି, ଶୁଣୁଥାଅ କର୍ଣ୍ଣ ପତେ ସୁଜନେ, ଶୁଣୁଥାଅ କର୍ଣ୍ଣ ପତେ। ସଖା ହୋ, ପ୍ରଶ୍ନ ଥିଲା ଦେବକୀ ଆଉ ବସୁଦେବ ପୂର୍ବ ଜନ୍ମରେ କାଣା ଥିଲେ? ଦେବକୀ ଆଉ ବସୁଦେବଙ୍କର ପୂର୍ବ ଜନ୍ମ ହେଲା, ମାନେ ତ୍ରେତୟା ଯୁଗର ଜନ୍ମ ହେଲା। କିଏ କିଏ ଜାଣିଛ? ଦଶରଥ ରାଜା ଏବଂ କୌଶଲ୍ୟା। ତାର ଆଉ ପୂର୍ବ ଜନ୍ମ ହେଲା ସତ୍ୟ ଯୁଗ। ସତ୍ୟ ଯୁଗରେ କୃଷ୍ଣ ବଲ୍ଲଭ ଥିଲେ। ଆର୍ ଆଦ୍ୟ ଯୁଗରେ କିଏ ଥିଲେ ଜାଣିଛ? କିଏ ଥିଲେ? ସଖା ହୋ, ଆହା, କେତୁ ବ୍ରହ୍ମା ନାମେ ମୋର ପିତା ଥିଲେ। ପତ୍ନୀଙ୍କୁ ଘେନି ତପସ୍ୟାକୁ ଗଲେ। ଗଲେ। ଆଜ୍ଞା ସମୁଦି ନଦୀ ପ୍ରବେଶ ଯତନ କରିଣ ହୋ କୁଶ ଶୁଖାଇଲେ। ଆଚ୍ଛା, ଯତନ କରିଣ ହୋ କୁଶ ଶୁଖାନ୍ତେ। ଇ କପିଳା ତା କଲା ଗ୍ରାସ ସୂକ୍ଷ୍ମ ଜନ। କପିଳା ତା କଲା ଗ୍ରାସ। କହେଲେ ଯାଏ, ଗୁଟ ଗୁଟ କରି କହେଲେ ଯାଏ ବୁଝବେ, ନି ହେଲେ ନାଇଁ ବୁଝବେ। ନାଇଁ, ନାଇଁ, ନାଇଁ। କେତୁ ବ୍ରହ୍ମା, ଏଇଟା ହେଲା ଆଦ୍ୟ ଯୁଗର କଥା। ହଁ, ହଁ। ମୋର୍ ବାପାର୍ ନାଁ ଥିଲେ କେତୁ ବ୍ରହ୍ମା, କେତୁ ବ୍ରହ୍ମା। ମା ଥିଲେ କେତୁକା। କେଚୁ ଖାନ? କେଚୁ ଖାନ ନାଇଁ ସଖା, କେତୁକା। ମା ଥିଲେ କେତୁକା, ପିତା ଥିଲେ କିଏ? କେତୁ ବ୍ରହ୍ମା। କେତୁ ବ୍ରହ୍ମା। ତ ସେଇ ଦୁଇ ଜଣ ଯାଇଥିଲେ ଗୋଟେ ନଦୀର ନାଁ ଥିଲା ପ୍ରଭାବତୀ ନଦୀ ତଟକେ ଯାଇକରି, ସମୁଦି ନଦୀ ସଖା, ସରି। ସମୁଦି କରି ଗଲେ? ସମୁଦି ନଦୀ, ନଦୀର ନାଁ ହେଲା ସମୁଦି ନଦୀ। ହଁ। ସମୁଦି ନଦୀର ଖଣିକେ ବସିକରି, ହଁ, କାଣା କରୁଛନ୍? ପୁଷ୍କରକେ ଶୁଖେଇ ଦେଲେ। ଆରେ ଏଇଟା ଭୋଜି କରୁଛନ୍। ଆଉ ତପସ୍ୟାରେ ବସୁଛନ୍। ଓ, ତପସ୍ୟା। ଓ। ଏଇଟା ଚାଲିଛେ। ବନସ୍ପତି ରସ ଦିବ୍ୟ ଅମୃତମ। ଯେତେବେଲେ ତପସ୍ୟାରେ ବସିଛନ୍, ବସିଲେ। କପିଳା ବୋଲିକରି ଗୋଟେ ଗାଈ ଥିଲା, ହଁ। ଆର୍ ଆସିକରି ସେଇ କୁଶକେ ଦେଖିକରି ଇଟା ନ ପାଇଛେ ବୋଇଲେ ସଖା, ହଁ। ଆର୍ ତାଙ୍କର କୁଷ୍କରକେ ଖାଇଦେଲେ। ଖାଇଦେଲେ। କୁଷ୍କର ମାନେ କାଣା? ଯେନ୍ଟା କି ବିହା ଦିନେ ଆଙ୍ଗୁଠିରେ ଲଗାସନ୍ ବ୍ରାହ୍ମଣ ମାନେ। ହଁ। ବଟୁ କହେସନ୍ ତାହାକେ। ନଟୁ। ଅନ୍ୟଟି ହେଲା କୁଷ୍କର କହେସନ୍ ସଖା। ସେଟା ନଟୁ। ନଟୁ ନାଇଁ, ବଟୁ, ବଟୁ। ବଟୁ କହେସନ୍। ତ ତାଙ୍କର କୁଷ୍କରକେ ଯେତେବେଲେ କପିଳା ଗାଈ ଖାଇ ଦେଇଛେ, ଓଏ। ମାଡ଼ ମାରି ଋଷି ବନ୍ଧନ କଲେ। କଲେ। ଯେତେବେଲେ କେତୁ ବ୍ରହ୍ମା ଏବଂ କେତୁକାଙ୍କର ତାଙ୍କର ତପସ୍ୟା ଭାଙ୍ଗିଗଲା, ହଁ। ଦେଖିଦେଲେ ଯେ ତାଙ୍କର କୁଷ୍କର ନାଇଁ। ହଁ। ଇ ଗାଈ ଖାଇଥିବା ନ ବୋଇଲେ, ହଁ। ଆର୍ ତା ଗୋଟେ ଖୁଟାତି ବାନ୍ଧି କରି କାଣା କରେ କପିଳା ଗାଈକେ? ହଁ। ମାଡ଼ ମାରୁଛନ୍ତି ଆମର କୁଷ୍କରକେ ଖାଇଲୁ ବୋଲି। ହଁ, ହଁ, ହଁ। ମାଡ଼ ମାରି ଋଷି ବନ୍ଧନ କଲେ। କଲେ। ସୁରଭି ଗାଈ ଯେ ତାହା ଦେଖିଲେ। କପିଳା ଗାଈର ମା ହେଲେ ସୁରଭି ଗାଈ। ସୁରଭି ଗାଈ। ଇନୁନୁ ହେ ଗାଡ଼ି ଯେନ୍ ନି ଅଛେ ସଖା। ହଏ, ହଏ। ହେ 10 ହାତ ଦୂରରୁ ଦେଖିଦେଲେ ସୁରଭି ଗାଈ ଯେ ତାଙ୍କର ଝିଅକେ ମାଡ଼ ମାରୁଛନ୍। ବାନ୍ଧି କରି ପିଟୁଛନ୍। ମା ଲୋକର ଜୀବନ ନି ସହେ ସଖା। ମା ନାଁଟା ସଂସାରେ ମିଠା। ହଁ। ପିତା ମାତା ଋଣ କେହି କେବେ ଶୁଝି ପାରେ ନାହିଁ। ଜୀବନ ବିପଦ ହିତ, ପଦେ ସତ ପଦେ ମିଛ। ତଥାପି ମଣିଷ ଭୁଲ କରି ବସେ ମମତାକୁ ଭୁଲି ଯାଇ। ଜୀବନ ଦ୍ୱିପଦ ହିତ, ପଦେ ସତ ପଦେ ମିଛ। ମା ଲୋକର ଜୀବନଟା ନି ସହେ, ବାପା ମାନେ, ମା ମାନେ, ମା ଲୋକର ଜୀବନଟା ନି ସହେ। ନାଇଁ ସହେ। ମୋର୍ ଝିଅ ସାମାନ୍ୟ ପୁଷ୍କର ଟିକେ ଖାଇଦେଲା ବୋଲିକରି ଖୁଟାତି ବାନ୍ଧି କରି ମାଡ଼ ମାରୁଛ। ମାରୁଛ। ମୋର୍ ଅଭିଶାପ୍ୟ ନେ କେତେ ବ୍ରହ୍ମା ବୋଇଲେ। ହଁ, ହଁ, ହଁ। ଆର୍ କାଁ ବୋଲିକରି ଅଭିଶାପ୍ୟ ଦେଇଥିଲେ? କାଁ ବୋଇଲେ? ଆହା କୋଭେ ସୁରଭି ଶାପ୍ୟ ଦେଇଥିଲେ, କଂସ ହସ୍ତେ ବନ୍ଦୀ ହେବୁ ବୋଇଲେ। କେତୁ ବ୍ରହ୍ମା କେତୁକା ଏ ଦୁହେଁ ଜାଣନ୍। ଦ୍ୱାପରେ ଦେବକୀ ବସୁଦେବ ହେଲେ ପୁଣ ତୁମ୍ବ ଆଗେ ଦେଲି ବୁଝାଇ। ପୂର୍ବ ଶାପ୍ୟ ପାଇଁ ଦଣ୍ଡ ଭୋଗୁଛନ୍ତି, ଇ ପୂର୍ବ ଶାପ୍ୟ ପାଇଁ ଦଣ୍ଡ ଭୋଗୁଛନ୍ତି। ଗୁପ୍ତ ଭାଗବତେ ରହି ସୁଜ୍ଞଜନ ବିବିସାର ଗୀତେ କହି। ସଖା ହୋ, ସୁରଭି ଗାଈ ଶାପ୍ୟ ଦେଇଥିଲେ ବୋଲିକରି କେତୁ ବ୍ରହ୍ମା ଏବଂ କେତୁକା ଦ୍ୱାପର ଯୁଗରେ ଦେବକୀ ଆଉ ବସୁଦେବର ଉପରେ ରହିଲେ। ରହିଲେ। ସେହି କଂସ ସେହିପରି ବାନ୍ଧିକରି ଦ୍ୱାଦଶ ଶିଙ୍କୁଳିରେ ମାଡ଼ ମାରୁଥିଲେ। ହଁ। ଏହିପରି ଭାବରେ। ଆଚ୍ଛା। ଆଜ୍ଞା, ଆଦ୍ୟରେ କେତୁ ବ୍ରହ୍ମା ନାମ ଜାଣ, ସତ୍ୟ ଯୁଗେ କୃଷ୍ଣ ବଲ୍ଲଭ ପୁଣ। ତ୍ରେତୟା ଯୁଗରେ ହେଲେ ଦଶରଥ ବୀର, ଦ୍ୱାପରେ ହେଲେ ବସୁଦେବ। ଆହା କପାଲ ଲିଖନ କେ କରିବ ଆନ। ଯାହାର କପାଲରେ ଭଗବାନ ଯେନ୍ଟା ଲେଖିଛନ୍, ସେଟା ଘଟବାଟା ସୁନିଶ୍ଚିତ ସଖା। କପାଲ ଲିଖନ କେ କରିବ ଆନ। ପୂର୍ବରୁ ଶାପ୍ୟଟି ଥିଲା ସୁଜ୍ଞଜନ, କଂସ ତାକୁ ବନ୍ଦୀ କଲା। କଂସ ତାକୁ ବନ୍ଦୀ କଲା ହେ ସୁଜନ, କଂସ ତାକୁ ବନ୍ଦୀ କଲା। ତ ଏହିପରି ସୁରଭି ଗାଈ ଶାପ୍ୟ ଦେଇଥିଲେ, ସେଥିଲାଗି କେତୁ ବ୍ରହ୍ମା କେତୁକା ଦ୍ୱାପର ଯୁଗରେ ଦେବକୀ ବସୁଦେବ ରୂପରେ ଜନ୍ମ ହେଲେ। ଏହିପରି ଭାବରେ ସଖା।